ܐܬܘ̈ܬܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ، ܗܡܙܡܚ ܓܘ ܒܝܬܐ ܘܡܢ ܚܒܪ̈ܘܬܢ. ܫܠܡܐ ܘܚܘܒܐ ܐܘܡܬܢܝܐ ܩܐ ܟܠܗ ܚܙܝܢ̈ܐ ܕܐܬܝܪܝܬܐ ܕܢܘܗܕܪܐ TV. ܐܢܐ ܡܚܒܢܘܟܘܢ ܡܫܡܫܢܐ ܪܘܢܝ ܦܛܪܘܣ، ܡܩܪܘܒܐ ܝܘܢ ܩܐܠܘܟܘܢ ܐܕܝܘܡ ܚܕ ܕܪܫܐ ܚܕܬܐ ܓܘ ܠܫܢܐ ܕܝܡܐ. ܒܗܝܒܝ ܝܘܢ ܩܕ ܩܢܝܬܘܢ ܝܘܬܪܢܐ ܡܢ ܕܐܢܐ ܕܪܫܐ ܕܝܗܒܚ ܩܐܠܘܟܘܢ. ܗܠܒܬ، ܫܩܠ ܠܢ ܓܘ ܕܪܫܐ ܕܥܒܝܪܗܘܢ ܚܕܟܡܐ ܡܢ ܙܘܥ̈ܐ ܕܓܘ ܠܫܢܐ، ܐܢܝ ܕܝܗܘܐ ܫܒܥܐ ܙܘܥ̈ܐ، ܘܫܩܠ ܠܢ ܡܢ ܕܐܢܝ ܙܘܥ̈ܐ، ܙܘܥܐ ܕܙܩܦܐ ܘܦܬܚܐ ܘܙܠܡܐ ܦܫܝܩܐ ܝܢ ܕܐܡܪܚ ܟܪܝܐ، ܘܙܠܡܐ ܩܫܝܐ ܝܢ ܕܐܡܪܚ ܠܗ ܝܪܝܟܐ. ܐܕܝܘܡ ܒܬ ܗܘܚ ܥܡ ܚܕ ܙܘܥܐ ܚܕܬܐ ܓܘ ܠܫܢܐ، ܗܘ ܕܝܠܗ ܙܘܥܐ ܕܪܘܚܐ، ܘܒܬ ܚܙܚ ܡܘܕܝ ܝܠܗ ܐܘܐ ܙܘܥܐ ܕܪܘܚܐ، ܘܥܕܢ ܕܫܚܠܦܚ ܠܗ ܩܐ ܛܘܦܣܐ ܡܬܚ ܠܗ ܚܕ ܛܘܦܐ ܒܪܫ ܐܬܘܬܐ ܕܘܘ، ܕܐܟܝ ܡܫܚܠܦ ܪܬܡܐ ܕܐܝܐ ܐܬܘܬܐ ܕܘܘ. ܒܬܪ ܗܕܟ ܒܚܙܚ ܚܕ ܙܘܥܐ ܐܚܪܢܐ، ܗܘ ܕܝܠܗ ܕܐܡܪܢ ܪܘܚܐ ܘܪܒܨܐ، ܒܬܪ ܗܕܟ ܒܫܩܠܚ، ܘܒܬܪ ܗܕܟ ܒܫܩܠܚ ܗܘ ܙܘܥܐ ܐܚܪܝܐ ܝܠܗ ܚܒܨܐ. ܐܕܝܘܡ ܒܬ ܗܡܙܡܢ ܒܘܬ ܐܗܐ ܙܘܥܐ، ܗܘ ܕܝܠܗ ܙܘܥܐ ܕܪܘܚܐ. ܠܐܟܐ ܒܚܙܝܐ ܝܬܘܢ ܘܘ ܘܛܘܦܐ ܝܢ ܚܕ ܢܘܩܙܐ ܒܪܫ ܐܬܘܬܐ ܕܘܘ، ܒܝܗܒܠ ܪܬܡܐ ܕܐܘ. ܐܘ. ܚܙܝܐ ܝܬܘܢ ܪܬܡܐ ܚܝܠܢܐ. ܠܐܟܐ ܗܘ ܙܘܥܐ ܕܫܩܠܚ ܠܗ ܒܬܪ ܕܐܗܐ ܕܪܫܐ ܝܠܗ ܪܒܨܐ. ܒܚܙܚ ܐܝܬ ܫܘܚܠܦܐ، ܐܝܬ ܦܘܪܫܘܢܝܐ ܕܐܡܪܚ ܒܝܠ ܪܘܚܐ ܘܒܝܠ ܪܒܨܐ، ܓܪܓ ܦܪܫܚ ܠܗܘܢ ܦܪܝܫܐܝܬ ܥܕܢ ܕܗܘܚ ܒܩܪܝܐ ܓܘ ܟܬܒ̈ܐ ܘܒܚܙܚ ܚܕ ܛܘܦܐ ܒܪܫ ܘܘ ܝܢ ܚܕ ܛܘܦܐ ܚܘܬ ܘܘ، ܕܐܟܝ ܝܠܗ ܦܘܪܫܘܢܝܐ ܒܝܢ ܕܐܢܐ ܩܠ̈ܐ. ܠܐܟܐ ܒܬ ܗܡܙܡܚ ܒܘܬ ܐܬܘܬܐ ܝܢ ܒܘܬ ܦܚܠܬܐ ܙܘܥܐ ܕܪܘܚܐ. ܪܘܚܐ ܝܠܗ ܢܘܩܙܐ ܝܢ ܛܘܦܐ ܦܐܫ ܣܝܡܐ ܐܘ ܐܡܪܚ ܡܘܬܒܐ ܒܪܫ ܐܬܘܬܐ ܕܘܘ ܘܦܝܫܐ ܪܬܡܬܐ ܐܘ. ܐܘ. ܐܟܐ ܒܚܙܝܐ ܝܬܘܢ ܚܕܟܡܐ ܛܘܦܣ̈ܐ ܒܘܬ ܙܘܥܐ ܕܪܘܚܐ، ܘܒܬ ܚܙܚ ܕܐܟܝ ܪܬܡܚ ܐܝܡܢ ܕܐܬܐ ܐܗܐ ܙܘܥܐ ܕܪܘܚܐ ܓܘ ܚܒܪܐ، ܒܫܩܠ ܗܝ ܐܬܘܬܐ ܕܒܬܪ ܡܢܗ ܝܢ ܠܐ. ܗܡܫܐ ܟܐ ܐܬܝ ܝܢ ܐܬܝ ܐܬܘܬ̈ܐ ܩܕܡ ܙܘܥܐ ܕܪܘܚܐ ܘܦܝܫܝ ܪܬܡܐ ܕܝܗܝ ܡܚܕܕܐ. ܩܐ ܛܘܦܣܐ ܠܐܟܐ ܕܐܡܪܬ ܐܠܦ ܪܘܚܐ ܐܘ. ܐܠܦ ܪܘܚܐ ܐܘ. ܐܝܐ ܝܠܗ ܐܘܪܚܐ ܕܘܙ ܩܐ ܡܗܓܝܬܐ ܕܚܒܪܐ ܐܝܡܢ ܕܐܬܐ ܩܐ ܛܘܦܣܐ ܐܢܐ ܙܘܥ̈ܐ ܫܒܥܐ ܓܘ ܚܒܪܐ. ܐܡܪܬ ܐܠܦ ܪܘܚܐ ܐܘ. ܠܐ ܡܨܬ ܐܡܪܚ ܐܠܦ ܘܘ ܪܘܚܐ ܐܘ. ܐܠܦ ܪܘܚܐ ܐܘ. ܒܝܬ ܪܘܚܐ ܒܘ. ܓܡܠ ܪܘܚܐ ܓܘ. ܕܠܬ ܪܘܚܐ ܕܘ. ܠܡܕ ܪܘܚܐ ܠܘ. ܗܐ ܪܘܚܐ ܗܘ. ܗܠܒܬ ܝܗܒܠܝ ܐܟܐ ܚܕܟܡܐ ܛܘܦܣ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܬܠܢ ܡܨܬ ܐܡܪܚ ܙܝܢ ܪܘܚܐ ܙܘ، ܚܝܬ ܪܘܚܐ ܚܘ، ܬܘ ܪܘܚܐ ܬܘ، ܘܪܒܐ ܡܢ ܐܬܘܬ̈ܐ ܡܨܬ ܡܬܬ ܠܗ ܐܝܟ ܛܘܦܣܐ ܩܐ ܡܗܓܝܬܐ ܕܪܬܡܐ ܬܪܝܨܐ ܕܙܘܥܐ ܕܪܘܚܐ. ܠܐܟܐ ܒܬ ܗܘܐ ܠܢ ܚܕܟܡܐ ܛܘܦܣ̈ܐ ܒܘܬ ܙܘܥܐ ܕܪܘܚܐ. ܗܠܒܬ ܐܝܟ ܒܚܙܝܐ ܝܬܘܢ ܓܘ ܕܪܫܐ، ܒܝܗܒܐ ܝܘܚ ܩܐ ܛܘܦܣܐ ܬܡܢܝܐ ܚܒܪ̈ܢܐ. ܗܠܒܬ ܠܐ ܝܠܗ ܡܥܢܝܐ ܩܕ ܝܗܒܚ، ܡܨܚ ܝܗܒܚ 100 ܚܒܪ̈ܢܐ، ܡܨܚ ܝܗܒܚ ܬܪܝ ܚܒܪ̈ܢܐ. ܢܝܫܢ ܝܠܗ ܠܐܟܐ ܩܐ ܡܠܦܬܐ، ܝܠܗ ܐܘܪܚܐ ܬܪܝܨܬܐ ܩܐ ܡܗܓܝܬܐ ܕܚܒܪܐ. ܝܥܢܝ ܡܨܢ ܐܕܝܐ ܕܐܢܐ ܬܪܝ ܛܘܦܣ̈ܐ ܝܠܗ ܕܐܡܪܚ ܡܠܝܢ̈ܐ ܩܕ ܡܨܬ ܝܠܦܬ. ܝܥܢܝ ܐܟܐ ܕܒܝܗܒܚ ܐܢܐ ܛܘܦܣ̈ܐ ܩܐܠܘܟܘܢ ܝܠܗ ܟܠܗ ܚܕ. ܐܝܢܐ ܦܘܪܫܘܢܝܐ ܝܠܗ، ܚܒܪܐ ܝܠܗ ܦܘܪܫܘܢܝܐ. ܐܝܢܐ ܐܝܟ ܡܗܓܝܬܐ ܗܝܟ ܦܘܪܫܘܢܝܐ ܠܝܬ. ܝܥܢܝ ܠܐ ܝܠܗ ܕܐܡܪܚ ܐܢܢܩܝܬܐ ܕܝܗܒܚ ܪܒܐ ܡܢ ܚܒܪ̈ܢܐ. ܐܝܢܐ ܠܐܟܐ ܓܘ ܕܪܫܐ ܒܝܗܒܚ ܐܚܟܝ ܬܡܢܝܐ، ܐܝܢܐ ܐܢܐ ܐܚܟܝ ܦܘܪܫܘܢܝܐ ܝܠܗ ܚܒܪܐ، ܐܝܢܐ ܡܗܓܝܬܐ ܒܚܙܝܐ ܝܬܘܢ ܟܠܗ ܝܠܗ ܚܕ. ܐܢ ܐܢܬ ܒܝܠܦܬ ܐܘܪܚܐ ܕܡܗܓܝܬܐ، ܐܘܪܚܐ ܕܚܕ ܚܒܪܐ، ܩܐ ܡܘܕܝ ܙܘܥܐ ܕܗܘܐ ܓܘ ܠܫܢܐ. ܩܐ ܛܘܦܣܐ ܠܐܟܐ ܪܘܚܐ، ܐܢ ܐܚܪ̈ܢܐ ܚܒܪ̈ܢܐ ܕܐܢܬ ܡܘܕܝ ܚܒܪܐ ܒܚܙܝܬ ܠܗ ܓܘ ܟܬܒܐ ܕܠܫܢܐ، ܡܗܓܝܬ ܠܗ ܒܟܠ ܗܣܢܝܘܬܐ، ܐܝܡܢ ܐܢܬ ܒܝܠܦܬ ܐܘܪܚܐ ܕܡܗܓܝܬܐ ܕܗܘ ܙܘܥܐ ܓܘ ܠܫܢܐ. ܗܕܝܐ ܒܬ ܚܙܚ ܩܐ ܛܘܦܣܐ ܠܐܟܐ ܚܒܪܐ ܕܨܠܘܬܐ. ܨܠܘܬܐ. ܐܡܝܪܢ ܓܘ ܕܪܫܐ ܝܢ ܚܠܩܝ̈ܬܐ ܕܥܒܝܪܘܢ ܩܕ ܗܝ ܐܬܘܬܐ ܕܠܝܬ ܒܗ ܙܘܥܐ ܩܪܝܬ ܠܗ ܐܝܟ ܕܝܠܗ. ܩܐ ܛܘܦܣܐ ܠܐܟܐ ܒܚܙܝܐ ܝܘܚ ܚܒܪܐ ܕܨܕܐ. ܕܐܡܪܬ ܨܕܐ ܘܟܠܬ. ܣܒܒ ܠܝܬ ܒܗ ܟܘ ܙܘܥܐ. ܕܐܡܪܬ ܨܕܐ. ܐܝܢܐ ܠܐܟܐ ܒܚܙܝܬ ܙܘܥܐ ܠܐܟܐ ܝܠܗ ܠܡܕ ܪܘܚܐ، ܠܘ، ܦܝܫܐ ܨܠܘ. ܨܕܐ، ܠܡܕ ܪܘܚܐ، ܠܘ، ܦܝܫܐ ܨܠܘ. ܬܘ ܙܩܦܐ ܐܠܦ ܬܐ، ܝܢ ܬܐ، ܐܝܟ ܕܡܘܕܟܪܢ ܓܘ ܕܪܫܐ ܕܥܒܝܪܘܢ، ܩܕ ܚܕܟܡܐ ܡܢ ܐܬܘ̈ܬܐ ܝܐܡܪܚ ܠܗܘܢ ܐܬܘ̈ܬܐ ܕܪܘܟܟܐ. ܝܥܢܝ ܡܘܕܝ ܐܬܘ̈ܬܐ ܕܪܘܟܟܐ؟ ܝܗܘܐ ܚܕ ܛܦܐ ܚܘܬ ܕܐܢܐ ܐܬܘ̈ܬܐ، ܐܝܢܐ ܠܐ ܟܠܗ ܐܬܘ̈ܬܐ ܕܓܘ ܠܫܢܐ، ܟܐ ܫܚܠܦ ܪܬܡܐ ܕܐܢܐ ܚܒܪ̈ܢܐ ܝܢ ܕܐܢܐ ܐܬܘ̈ܬܐ ܩܐ ܛܘܦܣܐ. ܩܐ ܛܘܦܣܐ ܠܐܟܐ ܐܝܬܠܢ ܬܘ ܦܝܫܐ ܬܘ. ܩܡܘ؟ ܡܢ ܣܒܒ ܐܝܬܠܢ ܚܕ ܢܘܩܙܐ ܚܘܬ ܬܘ، ܡܫܚܠܦ ܪܬܡܐ ܦܐܫ ܬ، ܬܘ. ܡܗܓܚ ܠܗ ܚܒܪܐ ܕܨܠܘܬܐ ܡܢܕܪܫ. ܨܕܐ، ܠܡܕ ܪܘܚܐ، ܠܘ، ܦܝܫܐ ܨܠܘ. ܨܕܐ، ܠܡܕ ܪܘܚܐ، ܠܘ، ܨܠܘ. ܬܘ ܙܩܦܐ ܐܠܦ ܬܐ، ܣܒܒ ܐܝܬ ܛܦܐ ܚܘܬ ܬܘ. ܬܘ ܙܩܦܐ ܐܠܦ ܬܐ، ܦܝܫܐ ܨܠܘܬܐ. ܨܠܘܬܐ. ܐܝܬܠܢ ܚܒܪܐ ܕܬܪܝ، ܒܪܘܢܐ. ܪܒܐ ܫܡܥܚ ܡܢ ܥܡܝܩܪ̈ܐ ܩܐ ܟܠܗ ܡܠܬܐ ܕܝܢ، ܝܐܡܪܝ ܒܪܘܢܐ. ܗܠܒܬ ܐܟܐ ܝܠܗ ܠܥܙܐ ܕܗܝ ܡܠܬ، ܐܝܢܐ ܚܒܪܐ ܬܪܝܨܐ ܓܘ ܟܬܒܐ ܝܠܗ ܒܪܘܢܐ، ܠܐ ܝܠܗ ܒܪܘܢܐ. ܐܝܢܐ ܐܟܐ ܐܝܟ ܕܡܘܕܟܪܢ ܝܠܗ ܠܥܙܐ، ܘܐܝܬܠܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܕܒܢܝ̈ ܐܘܡܬܢ، ܘܐܝܬܠܢ ܐܝܩܪܐ ܘܫܘܒܗܪܐ ܟܠܗ ܕܐܢܐ ܠܥܙ̈ܐ ܕܝܠܗ ܐܝܬܠܢ، ܣܒܒ ܝܠܗ ܚܕ ܡܢ ܚܕ ܫܪܫܐ ܕܠܫܢܐ، ܕܠܫܢܐ ܐܬܘܪܝܐ، ܕܐܡܪܚ ܐܟܕܝܐ، ܐܪܡܝܐ، ܐܢܐ ܟܠܗ ܝܠܗ ܡܢ ܚܕ ܫܪܫܐ ܐܬܝܐ ܝܢܐ، ܘܐܝܬܠܢ ܐܝܩܪܐ ܩܕ ܐܝܬܠܢ ܗܕܟܐ ܬܫܥܝܬܐ ܓܢܒܪܬܐ، ܘܠܫܢܐ ܐܝܬܠܗ ܫܘܦܐ ܐܕܝܘܡ ܓܘ ܟܠܗ ܕܘܢܝܐ. ܐܬܚ ܡܗܓܚ ܡܢܕܪܫ ܚܒܪܐ ܕܒܪܘܢܐ، ܚܙܝܐ ܝܬܘܢ ܠܐܟܐ ܒܝܬ، ܐܟܐ ܓܪܓ ܠܐ ܡܗܓܚ ܦܚܬܐ، ܐܟܐ ܐܦܢ ܝܢ ܟܬܝܒܐ ܠܐܟܐ، ܐܝܢܐ ܝܠܗ ܚܕ ܚܠܛܐ ܙܥܘܪܐ، ܐܟܐ ܕܡܘܕܟܪܢ ܐܝܟ ܚܒܪܐ ܕܨܠܘܬܐ ܠܐܟܐ، ܨܕܐ، ܠܝܬ ܒܗ ܙܘܥܐ. ܐܘܦ ܠܐܟܐ ܕܐܡܪܬ ܒܝܬ، ܐܟܐ ܓܪܓ ܐܝܐ ܪܝܫ ܕܗܘܝܐ ܡܢ ܘܘ ܪܘܚܐ، ܕܐܡܪܚ ܒܝܬ، ܪܝܫ ܪܘܚܐ ܪܘ. ܒܝܬ، ܪܝܫ ܪܘܚܐ ܪܘ، ܦܝܫܐ ܒܪܘ، ܢܘܢ ܙܩܦܐ ܐܠܦ ܢܐ، ܢܘܢ ܙܩܦܐ ܐܠܦ ܢܐ، ܦܝܫܐ ܒܪܘܢܐ، ܒܪܘܢܐ. ܐܝܬܠܢ ܚܒܪܐ ܕܬܠܬܐ، ܝܠܗ ܚܒܪܐ ܕܐܫܘܪ، ܐܫܘܪ. ܐܠܦ ܙܩܦܐ ܐ، ܐܠܦ ܙܩܦܐ ܐ، ܙܩܦܐ ܥܕܢܐ ܕܐܬܐ ܒܫܘܪܝܐ، ܠܐ ܫܩܠ ܐܬܘܬܐ ܕܒܬܪ ܡܢܗ. ܝܠܗ ܚܕ ܕܐܡܪܚ قاعدة ܓܘ ܠܫܢܐ، ܚܕ ܡܢܕܝ ܐܣܝܐ، ܩܕ ܥܕܢܐ ܕܐܬܐ ܙܘܥܐ ܕܙܩܦܐ ܒܫܘܪܝܐ ܒܪܫ ܚܕܐ ܐܬܘܬܐ، ܠܐ ܫܩܠ ܐܬܘܬܐ ܕܒܬܪ ܡܢܗ ܐܝܟ ܙܠܡܐ ܦܫܝܩܐ، ܐܝܟ ܙܠܡܐ ܩܫܝܐ، ܐܝܟ ܕܐܡܪܚ ܩܐ ܛܘܦܣܐ ܦܬܚܐ. ܦܡܗܓܚ ܠܗ ܠܐܟܐ، ܐܠܦ ܙܩܦܐ ܐ، ܠܚܘܕܗ. ܫܝܢ ܪܘܚܐ ܫܘ. ܫܝܢ ܪܘܚܐ ܫܘ، ܦܝܫܐ ܐܫܘ. ܪܝܫ، ܠܝܬ ܒܗ ܙܘܥܐ، ܕܐܡܪܚ ܪܝܫ ܐܚܟܝ، ܦܝܫܐ ܐܫܘܪ. ܐܫܘܪ. ܬܘ ܚܒܪܐ ܕܐܪܒܥܐ، ܐܘܪܫܠܡ. ܐܘܪܫܠܡ، ܡܗܓܚ ܠܗ. ܐܠܦ ܪܘܚܐ ܐܘ. ܐܠܦ ܪܘܚܐ ܐܘ. ܪܝܫ ܙܠܡܐ ܫܝܢ ܪܫ. ܪܝܫ ܙܠܡܐ ܫܝܢ ܪܫ. ܦܝܫܐ ܐܘܪܫ. ܐܘܪܫ. ܠܡܕ ܙܠܡܐ ܡܝܡ ܠܡ. ܠܡܕ ܙܠܡܐ ܡܝܡ ܠܡ. ܦܝܫܐ ܐܘܪܫ ܠܡ. ܐܘܪܫ ܠܡ. ܝܥܢܝ ܡܠܦܢܘܟܘܢ ܚܕܐ ܐܘܪܚܐ ܓܘ ܡܗܓܝܬܐ ܗܡܫܐ، ܐܝܟ ܕܒܚܙܝܐ ܝܬܘܢ ܥܕܢܐ ܕܒܝܗܒܐ ܝܘܚ ܚܕܟܡܐ ܚܒܪ̈ܢܐ ܘܐܢ ܙܘܥ̈ܐ ܒܫܩܠܐ ܝܘܚ ܡܢܘܟܘܢ، ܗܡܫܐ ܚܒܪܐ ܦܠܝܬܘܢ ܠܗ ܠܣܗܡ̈ܐ، ܠܬܪܝ ܬܪܝ ܐܬܘܬ̈ܐ. ܩܡܘ؟ ܩܕ ܒܘܫ ܣܢܝ ܡܨܬ ܐܢܬ ܡܗܓܝܬ ܠܗ ܗܘ ܚܒܪܐ ܘܡܨܬ ܩܪܝܬ ܠܗ ܒܐܘܪܚܐ ܕܘܙ. ܐܝܟ ܕܡܘܕܟܪܢ ܠܐܟܐ، ܥܒܕܢ ܠܗ ܣܗܡܐ ܣܗܡܐ ܠܕܗܘ ܚܒܪܐ. ܩܐ ܛܘܦܣܐ ܥܕܢܐ ܕܐܡܪܚ ܚܕ ܙܘܥܐ ܕܙܩܦܐ، ܡܬܬ ܠܗ ܒܚܘܕܗ، ܗܓܝܬ ܠܗ ܚܘܕܗ، ܠܐ ܫܩܠܬ ܐܬܘܬܐ ܕܒܬܪ ܡܢܗ، ܩܡ ܦܪܫܬ ܠܗ. ܐܬܘܬܐ ܕܒܬܪ ܡܢܗ، ܫܝܢ ܪܘܚܐ ܫܘ ܕܐܡܪܬ، ܐܝܐ ܐܣܝܪܬܐ ܒܚܕܕܐ، ܓܪܓ ܫܩܠܐ ܐܬܘܬܐ ܕܒܬܪ ܡܢܗ، ܥܕܢܐ ܒܥܒܕܬ ܠܗ ܦܢܝ ܬܪܝ ܐܬܘܬ̈ܐ ܠܚܘܕܝܗܝ، ܗܕܟܐ ܡܨܬ ܪܒܐ ܗܣܢܝ ܕܝܠܦܬ ܠܫܢܐ ܘܡܗܓܝܬ ܠܗ ܚܒܪܐ ܐܘܪܚܐ ܬܪܝܨܬܐ. ܐܝܬܠܢ ܚܕ ܚܒܪܐ ܚܕܬܐ ܝܠܗ ܚܒܪܐ ܕܒܪܘܝܐ. ܒܪܘܝܐ. ܒܝܬ ܙܩܦܐ ܒܐ. ܩܡܘ؟ ܚܙܝ ܐܢ ܪܬܡܬ ܠܚܒܪܐ ܕܒܪܘܝܐ ܡܘܕܝ ܒܐܡܪܐ؟ ܒܪܘܝܐ. ܬܠܬܐ ܣܗܡ̈ܐ. ܒܐ. ܝܥܢܝ ܠܐ ܝܠܗ ܫܩܠܐ ܐܡܪܬ ܒܪ. ܒܪܘܝܐ. ܒܝܬ ܙܩܦܐ ܒܐ. ܪܝܫ ܪܘܚܐ ܪܘ، ܒܪܘ. ܝܘܕ ܙܩܦܐ ܐܠܦ ܝܐ. ܦܝܫܐ ܒܪܘܝܐ. ܒܪܘܝܐ. ܬܘ ܚܒܪܐ ܕܐܫܬܐ، ܟܘܬܝܢܐ. ܟܘܬܝܢܐ. ܝܠܗ ܚܕ ܠܒܫܬܐ، ܐܡܪܚ ܚܕ قميص، ܚܙܝܐ ܝܬܘܢ ܠܐܟܐ قميص ܝܠܗ، ܐܡܪܚ ܠܗ ܟܘܬܝܢܐ ܒܠܫܢܐ، ܒܝܬܐ ܐܘܦ ܚܕ ܛܘܦܣܐ ܗܝ ܠܒܫܬܐ ܕܠܒܫܝ ܠܗ، ܕܐܡܪܚ ܟܗܢ̈ܐ ܘܡܫܡܫܢ̈ܐ، ܗܝ ܠܒܫܬܐ ܕܦܪܝܫܬܐ ܩܐ ܥܕܬܐ. ܐܝܬܠܢ ܠܐܟܐ ܚܒܪܐ ܕܟܘܬܝܢܐ ܡܗܓܚ ܠܗ، ܟܦ ܪܘܚܐ ܟܘ، ܟܦ ܪܘܚܐ ܟܘ، ܬܘ ܚܒܨܐ ܬܝ، ܬܘ ܚܒܨܐ ܬܝ، ܦܝܫܐ ܟܘܬܝ. ܐܟܐ ܗܠܒܬ ܚܒܨܐ ܠܐ ܫܩܝܠ ܠܗ، ܒܫܩܠܚ ܠܗ ܓܘ ܕܪܫܐ ܕܐܬܝ. ܡܘܕܝ ܝܠܗ ܚܒܨܐ؟ ܝܠܗ ܚܕ ܛܦܐ ܚܘܬ ܝܘܕ، ܦܝܫܐ ܐܝ. ܐܝ. ܟܦ ܪܘܚܐ ܟܘ، ܬܘ ܚܒܨܐ ܬܝ، ܬܘ ܚܒܨܐ ܬܝ، ܦܝܫܐ ܟܘܬܝ. ܢܘܢ ܙܩܦܐ ܐܠܦ ܢܐ، ܢܘܢ ܙܩܦܐ ܐܠܦ ܢܐ، ܦܝܫܐ ܟܘܬܝܢܐ. ܟܘܬܝܢܐ. ܐܝܬܠܢ ܬܪܝ ܚܒܪ̈ܐ ܐܚܪ̈ܝܐ ܓܘ ܕܐܗܐ ܛܘܦܣܐ، ܝܢ ܓܘ ܕܐܗܐ ܕܪܫܐ، ܚܒܪܐ ܕܙܥܘܪܐ. ܙܥܘܪܐ. ܙܝܢ. ܩܡܘܕܝ ܐܡܪܢ ܙܝܢ؟ ܣܒܒ ܠܝܬ ܒܗ ܟܘ ܙܘܥܐ، ܕܐܡܪܚ ܙܝܢ. ܥܐ ܪܘܚܐ ܥܘ، ܥܐ ܪܘܚܐ ܥܘ، ܦܝܫܐ ܙܥܘ. ܙܥܘ. ܪܝܫ ܙܩܦܐ ܐܠܦ ܪܐ، ܪܝܫ ܙܩܦܐ ܐܠܦ ܪܐ، ܦܝܫܐ ܙܥܘܪܐ. ܙܥܘܪܐ. ܐܝܬܠܢ ܚܒܪܐ ܐܚܪܝܐ، ܝܠܗ ܚܒܪܐ ܕܐܘܪܝܐ. ܐܘܪܝܐ. ܐܠܦ ܪܘܚܐ ܐܘ، ܐܠܦ ܪܘܚܐ ܐܘ، ܪܝܫ ܐܘܪ، ܪܝܫ ܐܘܪ. ܝܘܕ ܙܩܦܐ ܐܠܦ ܝܐ، ܝܘܕ ܙܩܦܐ ܐܠܦ ܝܐ، ܦܝܫܐ ܐܘܪܝܐ، ܐܘܪܝܐ. ܩܪܚ ܠܗ ܡܢܕܪܫ ܐܢܐ ܚܒܪ̈ܢܐ: ܨܠܘܬܐ، ܒܪܘܢܐ، ܐܫܘܪ، ܐܘܪܫܠܡ، ܒܪܘܝܐ، ܟܘܬܝܢܐ، ܙܥܘܪܐ، ܐܘܪܝܐ. ܗܠܒܬ ܠܐܟܐ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܐܝܟ ܕܡܘܕܟܪܝ ܡܢ ܩܕܡ ܚܕܟܐ، ܐܢ ܐܢܬ ܡܗܓܬ ܐܘܪܚܐ ܕܘܙ ܬܪܝܨܬܐ ܠܚܒܪܐ ܘܝܕܥܬ ܩܕ ܐܗܐ ܙܘܥܐ ܐܘܪܚܐ ܕܗܓܝܬܐ، ܡܘܕ ܚܒܪܐ ܕܐܬܐ ܩܡܘܟ، ܗܡܢ ܐܠܝ ܒܗܘܐ ܚܕ، ܝܥܢܝ ܚܕ ܡܢܕܝ ܦܫܝܛܐ ܩܐܠܘܟ، ܡܨܬ ܟܠ ܗܣܢܝܘܬܐ ܩܪܬ ܠܗ ܠܚܒܪܐ ܘܡܗܓܬ ܠܗ ܒܐܘܪܚܐ ܕܘܙ. ܐܚܢܢ ܒܝܗܒܚ ܚܕ ܛܘܦܣܐ ܬܡܢܝܐ ܛܘܦܣ̈ܐ، ܐܝܢܐ ܐܢ ܚܕ ܛܘܦܣܐ ܒܚܙܬ ܠܗ ܐܘܪܚܐ ܕܡܗܓܝܬܐ، ܡܨܬ ܐܢ ܚܒܪ̈ܢܐ ܕܐܬܝ ܠܘܟ ܐܘܦ ܐܢ ܗܘܬ ܠܐ ܫܩܝܠܐ، ܡܨܬ ܡܗܓܬ ܠܗ ܒܐܘܪܚܐ ܕܘܙ، ܡܢ ܣܒܒ ܐܢܬ ܝܘܬ ܫܩܝܠܐ ܐܗܐ ܙܘܥܐ، ܡܨܬ ܗܝ ܥܕܢܐ ܦܠܝܬ ܠܗ ܠܚܒܪܐ. ܐܝܟ ܕܡܘܕܟܪܝ ܠܘܟܘܢ، ܬܪܝ ܚܒܪ̈ܢܐ ܐܢ ܗܘܐ ܚܕܟܡܐ ܙܘܥ̈ܐ ܫܩܠܝ ܐܬܘܬ̈ܐ ܕܒܬܪ ܡܢܗ، ܗܠܒܬ ܦܝܫܝ ܬܪܝ ܐܬܘܬ̈ܐ ܡܚܕܕܐ. ܗܝ ܥܕܢܐ ܕܐܬܐ ܩܐ ܛܘܦܣܐ ܙܘܥܐ ܕܙܩܦܐ، ܡܗܓܬ ܠܗ ܠܚܘܕܗ، ܡܬܬ ܠܗ ܚܕ ܓܒܐ. ܐܢ ܐܬܝܐ ܚܕܐ ܐܬܘܬܐ ܕܠܐ ܙܘܥܐ، ܐܘܦ ܐܝܢ ܐܝܟ ܕܝܢ ܐܟܐ ܡܕܟܘܪܐ ܓܘ ܚܒܪܐ ܕܨܠܘܬܐ، ܠܐܟܐ ܩܐ ܛܘܦܣܐ ܕܡܘܕܟܪܝ ܨܕܐ ܒܚܘܕܗ ܠܝܬ ܠܗ ܙܘܥܐ، ܝܢ ܐܬܐ ܠܘܟ ܩܐ ܛܘܦܣܐ ܐܫܘܪ، ܐܠܦ ܙܩܦܐ ܒܚܘܕܗ ܕܝܗ، ܪܝܫ ܠܝܬ ܒܗ ܟܘ ܙܘܥܐ، ܒܥܒܕܬ ܠܗ ܠܚܘܕܗ. ܗܝ ܥܕܢܐ ܒܡܨܬ ܟܠ ܗܣܢܝܘܬܐ ܡܗܓܬ ܠܗ ܠܚܒܪܐ، ܕܠܐ ܕܐܡܪܬ ܐܢܐ ܗܘ ܚܒܪܐ ܠܐ ܝܘܢ ܫܩܝܠܢܗ، ܠܝܬ ܦܘܪܫܘܢܝܐ ܡܘܕ ܚܒܪܐ ܕܐܬܐ. ܐܢ ܐܢܬ ܐܢܐ ܙܘܥ̈ܐ ܩܪܬ ܠܗܘܢ ܨܦܝܝ ܘܦܪܡܝܬ ܕܐܟܝ ܡܗܓܬ ܠܗܘܢ، ܗܝ ܥܕܢܐ ܡܘܕ ܚܒܪܐ ܕܐܬܐ ܩܡܘܟ، ܝܢ ܩܡܟܝ ܥܙܝܙܬܐ، ܡܨܬ ܟܠ ܗܣܢܝܘܬܐ ܡܗܓܬ ܠܕܐܢܐ ܚܒܪ̈ܢܐ ܘܠܕܐܢܐ ܙܘܥ̈ܐ. ܒܚܝܠܐ ܕܐܠܗܐ، ܗܘܐ ܠܢ ܡܢܬܝܢ̈ܐ ܓܘ ܕܐܗܐ ܕܪܫܐ، ܡܨܐ ܠܢ ܡܩܪܒܚ ܚܕ ܕܪܫܐ ܝܠܗ ܒܘܬ ܕܐܗܐ ܙܘܥܐ ܕܪܘܚܐ. ܣܦܘܪܘ ܠܢ ܩܕ ܫܒܬܐ ܕܒܐܬܝܐ ܝܠܗ ܩܕ ܫܩܠܚ ܚܕ ܙܘܥܐ ܚܕܬܐ، ܗܘ ܕܝܠܗ ܙܘܥܐ ܕܪܒܨܐ، ܘܡܘܕܝ ܝܠܗ ܦܘܪܫܘܢܝܐ ܒܝܢ ܪܘܚܐ ܘܪܒܨܐ ܒܬ ܡܚܙܚ ܠܗ ܓܘ ܕܪܫܐ ܐܬܝܢܐ. ܗܠ ܕܗܝ ܥܕܢܐ ܒܬ ܐܡܪܢ ܠܘܟܘܢ ܦܘܫܘܢ ܒܫܝܢܐ ܘܣܦܘܪܘ ܠܝ. ܐܬܘܬ̈ܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ، ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ، ܗܡܙܡܚ ܓܘ ܒܝܬܐ ܘܡܢ ܚܒܪܐ.